ܫܠܡܐ ܠܘܟܘܢ، ܫܠܡܐ ܠܘܟܘܢ، ܫܠܡܐ ܠܟܠ ܐܬܘܪ̈ܝܐ. ܐܢܐ ܝܘܢ ܠܝܢܐ، ܚܕܐ ܗܕܡܐ ܕܫܘܬܐܣܐ ܕܢܝܢܘܐ. ܐܕܝܘܡ ܝܘܡܐ ܥܒܝܪܚ ܐܚܢܢ live، ܐܢܝ ܬܠܬܐ ܝܘܡܢ̈ܐ ܥܒܪܚ live ܐܚܢܢ ܓܘ ܫܘܬܐܣܐ ܕܢܝܢܘܐ. ܝܥܢܝ ܩܡ ܕܝܢ ܐܝܬܢ ܪܒܐ ܫܘܠܢ̈ܐ، ܝܢ ܐܚܢܢ ܒܥܝܚ ܡܪܡܚܘܢ. ܗܝܒܝ ܕܐܗܐ live ܐܝܢ ܠܗ، ܝܢ ܒܥܝܚ ܬܢܚܢ ܒܘܬ ܫܘܬܐܣܐ ܕܢܝܢܘܐ. ܫܘܬܐܣܐ ܕܢܝܢܘܐ، ܪܒܐ ܪܒܐ ܐܢܫ̈ܐ ܐܝܬܢ ܓܘܗ، ܪܒܐ ܐܢܫ̈ܐ ܐܝܬܢ ܩܕ ܗܝܘܪܐ ܝܢܐ ܩܐ ܫܘܬܐܣܐ ܕܢܝܢܘܐ، ܩܡܘܕܝ ܗܘܝܬ ܠܗ ܫܘܬܐܣܐ ܕܢܝܢܘܐ. ܩܐ ܕܗܝ، ܝܢ ܩܐ ܕܗܝ ܩܕ ܟܠ ܐܬܘܪ̈ܝܐ ܓܡܥܚܘܢ ܠܘܝܕܠ. ܓܘ ܕܘܢܝܐ ܪܒܐ ܪܒܐ ܐܬܘܪ̈ܝܐ ܐܝܬܢ، ܟܠ ܡܕܥܝܚ، ܐܝܡܢ ܠܐ ܝܢܐ ܟܠܗ ܐܣܝܪ̈ܐ ܡܢ ܘܝܕܠ. ܘܒܫܘܬܐܣܐ ܕܢܝܢܘܐ، ܒܐܠܗܐ ܕܥܒܕܢܝ، ܩܕ ܟܠ ܐܢܫ̈ܐ ܝܕܥܝ ܒܣ ܘܝܕܠ، ܝܢ ܕܘܣܬ ܗܘܝ ܡܘܝܕܠ، ܗܡܙܡܝ ܡܘܝܕܠ. ܐܢ ܐܢܫ̈ܐ ܩܕ ܓܘܪܝ ܓܘܪ ܐܬܪ̈ܘܝܐ ܝܢܐ، ܒܥܝ ܟܠ ܩܘܝܕܠ ܚܙܝܢܝ. ܐܘܦ ܐܢܐ ܬܙܐ ܗܕܡܐ ܕܢܝܢܘܐ ܝܘܢ، ܪܒܐ ܚܕܝܬܐ ܝܘܢ، ܗܘܝ ܪܒܐ ܒܣܝܡܐ ܝܢ ܩܕ ܩܘܒܠܐ ܝܢܐ ܓܘ ܕܐܗܐ ܫܘܬܐܣܐ. ܘܒܥܝܚ ܬܢܚܢ ܡܢܝ ܒܥܝܢܝ، ܡܘܕ ܐܬܘܪ̈ܝܐ ܒܥܝܢܝ ܗܘܝܢܝ ܗܕܡܐ ܕܐܗܐ ܫܘܬܐܣܐ، ܒܫܝܢܐ ܐܬܝܢܝ، ܒܟܠ ܠܒܢ ܒܚܕܘܬܐ ܒܩܒܠܚܘܟܘܢ. ܐܗܐ live ܐܚܢܢ ܫܘܪܝܘܚ ܩܘܪܒܐ ܕܬܠܬܐ ܝܘܡܢ̈ܐ ܩܕܡ ܗܕܐ، ܐܗܐ ܝܘܡܐ ܕܐܪܒܥܠ، ܘܒܩܠܐ ܡܪܘܡܚ ܩܐ ܒܘܬ ܝܣܘܪܐ ܕܚܒܘܪ. ܝܣܘܪܐ ܝܢ ܦܝܫܢܐ ܠܐ ܒܒܐ ܠܐ ܝܡܐ. ܝܣܘܪܐ ܓܘ ܐܬܪܐ ܕܐܝܟܐ ܕܒܩܛܠܐ ܝܢܐ ܐܬܘܪ̈ܝܐ ܕܝܢ. ܒܥܝܚ ܩܬܝܗܝ ܗܝܪܬܐ ܓܡܥܚܢ، ܘܩܐ Christmas ܙܥܘܪܐ ܕܫܢܐ ܩܬܝܗܝ ܡܡܛܚܢ. ܝܥܢܝ ܒܝܕܥܝܐ ܒܠܟܐ ܕܐܚܢܢ ܒܘܫܪܢ ܟܘܡܐ ܕܗܘܚ ܩܐ ܕܐܢ ܐܬܘܪ̈ܝܐ ܕܝܢ، ܩܐ ܝܣܘܪ̈ܐ ܕܝܢ، ܐܢ ܦܝܫܠܗܘܢ ܗܕܟܐ ܠܐ ܒܒܐ ܠܐ ܝܡܐ، ܘܪܒܐ ܒܥܝܚ ܗܘܐ ܩܕ ܢܝܢܘܐ ܟܘܡܐ ܕܘܬܐ ܥܒܕܐ ܗܘܐ ܩܐ ܟܠ ܐܬܘܪ̈ܝܐ ܕܝܢ ܝܣܘܪ̈ܐ ܩܕ ܬܡܐ ܐܝܬܢ. ܒܥܝܢ ܚܕܟܐ ܗܩܝܢ ܒܣ ܓܢܝ. ܕܐܟܝ ܬܘܢܝ ܠܝ، ܫܡܝ ܝܠܗ ܠܝܢܐ، ܐܢܐ ܗܕܡܐ ܕܢܝܢܘܐ ܝܘܢ ܓܘ ܐܬܪܐ ܕܪܘܣܝܐ. ܠܐܟܐ ܕܪܒܐ ܪܒܐ ܐܬܘܪ̈ܝܐ ܐܝܬܢ، ܝܢ ܟܠ ܒܥܝ ܗܝܪܝܢܝ، ܟܠ ܒܥܝ ܣܢܕܝܢܝ، ܘܟܠ ܚܨܐ ܒܚܨܐ ܡܚܝܢܝ ܟܠܝܢܝ ܩܐ ܥܠܡܐ ܕܝܢ. ܓܘ ܪܘܣܝܐ ܪܒܐ ܪܒܐ ܐܬܘܪ̈ܝܐ ܚܡܘܝܐ ܝܢܐ ܥܕܬܢ، ܚܡܘܝܐ ܝܢܐ ܪܩܕܢ ܙܡܪܢ، ܐܝܡܢ ܪܒܐ ܬܬܡ ܠܗ ܠܐܟܐ ܒܘܩܪܐ ܕܟܬܒܬܐ، ܒܘܩܪܐ ܕܠܫܢܐ. ܝܥܢܝ ܝܢ ܐܓܢܒܝܐ ܝܬܘܢ ܓܘ ܐܬܪܐ ܕܪܘܣܝܐ، ܒܬ ܥܒܪܝܬܘܢ ܓܘ ܢܦܪܐ ܕܐܬܘܪ̈ܝܐ، ܒܚܙܝܬܘܢ ܟܠ ܡܢܕܝ ܒܝܕܥܝܐ ܝܢܐ، ܒܝܕܥܝܐ ܝܢܐ ܡܢܝ ܝܢܐ، ܒܝܕܥܝܐ ܝܢܐ ܡܐܝܟܐ ܐܬܝܐ ܝܢܐ، ܒܝܕܥܝܐ ܝܢܐ ܐܬܘܪ̈ܝܐ ܝܢܐ. ܐܝܡܢ ܚܕ ܡܢܕܝ ܠܐ ܝܠܗ ܨܦܝܝ، ܝܢ ܠܫܢܐ ܠܐ ܝܢܐ ܡܦܠܘܚܗ. ܐܘܦ ܐܚܢܢ ܒܠܐ ܒܠܐ ܦܠܚܢ̈ܐ ܠܕܐܗܐ ܐܘܪܚܐ ܕܐ، ܝܢ ܟܠ ܕܘܟܐ ܦܬܚܝ ܡܕܪܣܐ ܕܠܫܢܐ ܕܐܬܘܪܝܐ، ܠܫܢܐ ܕܝܡܐ. ܐܘܦ ܗܙܪ ܒܬ ܥܒܕܚܢ ܐܚܢܢ ܡܠܦܢ̈ܐ، ܝܢ ܒܕܐܗܐ ܫܘܠܐ ܐܙܠܝ ܩܕܡܝܐ. ܐܝܬܠܢ ܓܘ ܡܕܝܢܬܐ ܕܡܘܣܟܘܐ، ܟܪܣܢܕܪ، ܡܠܦܢ̈ܐ ܐܝܬܠܢ ܝܢ ܡܠܘܦܢ̈ܐ، ܐܝܢܐ ܪܒܐ ܚܕܟܐ ܐܢܫ̈ܐ ܒܘܫ ܝܢܐ ܬܡܐ. ܣܒܒ ܝܕܥܚ ܩܕ ܪܘܣܝܐ ܪܒܐ ܓܘܪܬܐ ܝܠܗ ܘܪܒܐ ܬܬܡ ܠܗ ܡܢ ܚܕ ܐܩܪܐ ܕܡܕܝܢܬܐ ܠܕܗܝ ܐܩܪܐ ܐܚܪܬܐ ܚܫܬܐ. ܐܕܝܐ ܒܥܝܢ ܗܘܐ ܐܢܐ ܟܕܢ ܗܘܐ ܚܕ ܕܢܐ ܕܗܕܡܐ ܕܝܢ، ܕܫܘܬܐܣܐ ܕܢܝܢܘܐ. ܐܢ ܐܡܨܢ ܗܘܐ ܩܪܝܢ ܗܘܐ ܠܗ ܟܕܢ ܗܘܐ ܠܗ، ܒܠܟܐ ܕܐ ܗܕܡܐ ܕܝܢ ܕܐܡܨܝܢܝ ܚܕ ܬܪܝ ܗܡܙܡܢ ܬܢܝܢܝ ܩܐ ܒܘܬ live ܕܝܢ. ܠܐ ܝܘܢ ܒܫܘܪܐ، ܡܚܠܝܬܐ، ܪܒܐ ܐܢܫ̈ܐ ܒܥܝ ܗܘܘ ܐܕܝܐ ܡܢܕܝܢ ܗܡܙܡܝ ܗܘܘ، live ܥܒܪܝ ܗܘܘ ܘܗܩܝ ܗܘܘ ܩܐ ܒܘܬ ܡܘܕܝ ܐܗܐ live ܥܒܝܕܘܟ ܘܡܘܕܝ ܝܠܗ ܢܝܫܐ ܕܝܢ. ܕܐܟܝ ܬܘܢܝ ܠܝ ܢܝܫܐ ܕܝܢ ܐܢ ܕܩܕܡܝܬܐ، ܐܕܝܐ ܗܝܪܬܐ ܩܐ ܕܐܢ ܝܠ̈ܐ ܙܥܘܪ̈ܐ ܕܚܒܘܪ. ܩܘܪܒܐ ܕ80 ܝܠ̈ܐ ܙܥܘܪ̈ܐ ܦܝܫܢܐ ܠܐ ܒܒܐ ܠܐ ܝܡܐ. ܘܡܢ ܬܡܐ ܩܐ ܕܝܢ، ܡܢ ܕܝܢ ܛܠܒ ܠܗܘܢ ܗܝܪܬܐ، ܒܠܟܐ ܕܐܡܪܘܢ ܐܡܨܝܬܘܢ ܟܘܡܐ ܥܒܕܝܬܘܢ ܩܕ ܚܕ ܙܥܘܪܐ Christmas ܚܕ ܙܥܘܪܐ ܕܫܢܐ ܥܒܕܚܢ ܘܡܚܕܚܘܢ، ܚܙܘܝܬܐ ܡܥܒܪܚ ܓܘ ܠܒܐ ܕܐܢܝ ܙܥܘܪ̈ܐ. ܐܕܝܐ ܩܐ ܕܝܢ ܒܫܡܥܐ ܝܢܐ ܪܒܐ ܪܒܐ ܐܬܘܪ̈ܝܐ ܡܢ ܦܪ̈ܝܫܐ ܐܬܪ̈ܘܬܐ. ܘܦܕܐ ܕܒܥܝܢ ܗܘܐ ܐܕܝܐ ܚܕ ܬܪܝ ܗܡܙܡܢ̈ܐ ܬܢܝܢ ܗܘܐ ܒܠܫܢܐ ܕܪܘܣܝܐ. ܝܥܢܝ ܐܝܬܢ ܪܒܐ ܐܬܘܪ̈ܝܐ ܩܕ ܠܐ ܝܢܐ ܒܝܕܥܝܐ ܠܫܢܐ ܕܝܢ، ܘܒܠܟܐ ܕܠܐ ܦܪܡܝ ܐܢܐ ܡܘ ܬܢܘܝܢ ܘܒܘܬ ܡܘܕܝ ܥܒܝܕܘܚ ܐܗܐ live. ܝܥܢܝ ܢܝܫܐ ܕܐܗܐ live ܠܐ ܝܕܥܝ ܠܗ. ܩܕ ܕܐ ܡܚܠܝܬܐ ܝܢ ܐܕܝܐ ܐܢܐ ܠܫܢܐ ܐܬܘܪܝܐ ܠܐ ܗܡܙܡܢ، ܒܗܡܙܡܢ ܠܫܢܐ ܕܪܘܣܝܐ. ܝܢ ܪܒܐ ܐܢܫ̈ܐ ܕܝܢ ܒܠܟܐ ܕܗܕܟܐ ܩܕ ܫܡܥܝ ܠܗܘܢ، ܘܒܩܠܐ ܕܢܝܢܘܐ، ܫܘܬܐܣܐ ܕܢܝܢܘܐ، ܡܛܝ ܠܗ ܠܟܠ ܥܠܡܐ، ܩܕ ܡܨܝܢܝ ܒܚܕ ܡܢܕܝ ܗܝܪܝܢܝ ܩܐ ܕܝܢ ܩܐ ܚܒܘܪ. Здравствуйте, мои дорогие, уважаемые ассирийцы. Ассирийцы, живущие в России. Почему мы вышли в этот прямой эфир? Я хочу поставить цель данного эфира. Уже три дня организация Ниневе, которая вышла в свет в Швеции, организовывает вот такие прямые трансляции для того, чтобы собрать средства для помощи нашим детям-сиротам, живущим в Сирии. Вы все прекрасно знаете, какое там состояние. Вы все прекрасно знаете, что в силу боевых действий, которые там проводятся, многие из наших ассирийцев умерли, многие просто были истреблены, и многие наши дети остались без родителей. Поэтому мы просим всех, у кого есть возможность, хотя бы чем-то помочь этим детям. Если есть такая возможность, то, пожалуйста, все данные, которые нужны, есть в этом видео, в этом прямом эфире. Если у вас будет такая возможность, большое спасибо, мы будем вам очень-очень благодарны. Ведь в конечном итоге мы всё это делаем для наших детей, которые остались без ничего. Это маленький праздник к Рождеству, и мы хотим хотя бы каждому ребёнку дать маленький подарок. Мы будем вам очень-очень признательны. ܗܘܝܬܘܢ ܒܣܝܡ̈ܐ، ܝܢ ܫܡܥ ܠܘܟܘܢ، ܗܘܝܬܘܢ ܒܣܝܡ̈ܐ، ܝܢ ܡܨܝܬܘܢ ܗܝܪܝܬܘܢ ܠܢ، ܐܢ ܗܘܝܬܘܢ ܩܘܕܡܐ ܫܡܝܥܐ live ܕܐܚܘܢܐ ܡܪܬܝܢ. ܬܢܝܬܘܢ ܐܝܢ ܗܘܐ ܡܢܝ ܡܘ ܡܨܢܝ ܗܝܪܝܢܝ، ܒܟܡ ܡܨܢܝ ܗܝܪܝܢܝ، ܬܢܚ ܪܒܐ ܗܘܝܬܘܢ ܒܣܝܡ̈ܐ. ܪܒܐ ܗܘܝܬܘܢ ܒܣܝܡ̈ܐ ܟܠ ܐܬܘܪ̈ܝܐ ܕܕܘܢܝܐ. ܐܢ ܒܥܝܢ ܬܢܝܢ ܩܬܘܟܘܢ ܟܠܘܟܘܢ ܩܕ ܣܢܕܝܬܘܢ ܠܥܒܝܕܐ. ܚܨܐ ܚܨܐ ܡܚܝܬܘܢ ܘܩܕܡܝܐ ܐܙܝܬܘܢ، ܠܝܬܠܢ ܥܦܪܐ، ܥܦܪܐ ܠܝܬܠܢ ܐܚܢܢ. ܐܝܢܐ ܒܚܝܠܐ ܕܡܪܝܐ ܐܠܗܐ، ܒܠܟܐ ܕܓܘ ܕܐܢܝ ܚܝ̈ܐ ܚܕ ܡܢܕܝ ܗܘܝܢܝ. ܠܝܬܠܢ ܐܚܢܢ ܥܦܪܐ ܐܝܡܢ ܐܚܢܢ ܥܠܡܐ ܕܡܫܝܚܐ ܝܘܚ. ܐܢܫ̈ܐ ܕܡܫܝܚܐ ܝܘܚ. ܘܐܚܢܘܟܘܢ ܒܚܙܝܬܘܢ ܩܕ ܩܘܪܒܐ ܥܕܢܐ ܒܠܟܐ ܕܒܚܝܠܐ ܕܡܪܝܐ ܐܠܗܐ ܡܨܚ ܠܟܠ ܡܢܕܝ ܡܛܚܢ. ܡܝܩܪܬܐ ܓܢܝܬ ܒܣܦܪܐ ܝܠܗ ܝܢ ܟܕܢܐ ܐܝܡܢ ܡܝܩܪܐ ܡܠܟ ܠܐ ܡܒܫܘܪܐ ܡܚܠܝܬܐ. ܒܠܟܐ ܕܙܪܒܢܐ، ܙܪܒܢܐ ܒܠܟܐ ܕܡܝܩܪܬܐ ܓܢܝܬ ܡܨܢܝ ܡܢܢ ܐܘܪܢܝ ܓܘ ܕܐܗܐ live. ܦܟܪܢ ܒܠܟܐ ܕܚܕܐ ܓܗܐ ܕܙܪܒܢܐ ܡܝܩܪܬܐ ܓܢܝܬ ܡܨܚ ܡܥܒܪܚ ܓܘ live ܡܢܢ. ܡܝܩܪܬܐ ܓܢܝܬ، ܐܚܢܘܟܘܢ ܗܒܠܘܢ ܩܕ ܐܢܐ ܡܨܢ ܩܐ ܕܝܘܟܘܢ ܩܒܠܢܐ. ܟܘܕܘܢ ܩܕ ܐܢܐ ܡܨܢ ܩܬܘܟܘܢ ܩܒܠܢܐ، ܕܚܠܐ ܝܘܢ ܒܫܘܪܢܐ ܩܐ ܕܝܘܟܘܢ ܫܕܪܢܐ. ܠܐ، ܠܐ ܝܘܢ ܒܫܘܪܐ ܡܝܩܪܬܐ ܓܢܝܬ، ܡܚܠܝܬܐ. ܡܝܩܪܬܐ ܓܢܝܬ ܗܕܡܐ ܕܢܝܢܘܐ ܝܠܗ ܡܢ ܐܬܪܐ ܕܠܒܢܢ، ܘܪܒܐ ܒܥܝܐ ܗܘܐ ܡܢܢ ܡܘܝܕܐ ܓܘ ܕܐܗܐ live ܗܘܝܐ ܗܘܐ ܘܒܬܢܝܐ ܗܘܐ ܡܘܕܝ ܝܠܗ ܢܝܫܐ ܕܝܢ، ܚܕܟܐ ܗܩܝܐ ܗܘܐ ܒܣ ܓܢܗ، ܗܩܝܐ ܗܘܐ ܒܣ ܦܘܠܚܢ̈ܐ ܕܝܢ ܥܒܕܘ ܠܗ ܕܐܟܝ ܗܕܡܐ ܕܢܝܢܘܐ. ܐܝܡܢ ܡܚܠܝܬܐ ܠܐ ܒܘܫ ܪܝܟܐ ܕܐܢܐ ܓܘ ܕܐܗܐ live. ܬܢܝܢ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ، ܝܢ ܫܡܥ ܠܘܟܘܢ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܒܚܝܠܐ ܕܡܪܝܐ ܐܠܗܐ ܟܠܢ ܩܘܝܕܠ ܟܘ ܡܟ ܒܬ ܗܘܚ. ܐܠܗܐ ܡܢܘܟܘܢ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ.